ଇଟା ଆମର ବାବାଜୀ। ବାବୁକୁ ମିଛ କହିବ, ତାକୁ ଅଭିଶାପ ଦେଇଦେବି। ମୁଇଁ କାଲୁ ଦାଦା, ମୋର୍ ନାଁ ଶୁନଲେ ସବୁ ଡରବେ ବୋଲୁଛନ୍। ମୁଇଁ ନାଁ ଶୁନଲେ। ଶୁନ, ଆଜି, ହଁ, ଶୁନ ବେ, ଶୁନ ବେ ବଲବୁ ନା, ଶୁନ ନେ ବଲବୁ। ଶୁନ ବେ, ଆଜିର୍ ଆମର୍ ପ୍ଲାନ୍ ହେଲା, ଶୁନ ବେ। ହଁ, ଆଜିର୍ ଆମର୍ ପ୍ଲାନ୍ ହେଲା, ଯେତେ ମଦୁଆ ଅଛନ୍, ପଇସା ମାଗି ମାଗି ମଦ ପିଉଛ, ସେ ବାବା ହଉ, କାବା ହଉ, ଯେନ୍ ବି ହଉ, ସବକେ ଇତିନୁ ହଟେଇ ଦେମୁ। ଇତିନେ ଇ ପ୍ଲାନ୍ ସକ୍ସେସ୍ ହବାର ଅଛେ ବେ। ଚାଲ ବେ, ବୋଲେ, କାଲୁ ଦାଦା ଜୟ ହଉ, କାଲୁ ଦାଦା ଜୟ ହଉ, ବୋଲେ ହବାର ଯିବ। ତୁ ଏଟା ମ୍ୟାନେଜ କର। ଦେଖ କଥା, ଦେଖ। ଶୁନ, ଆଜିର୍ ପ୍ଲାନ୍ କାଣା ଜାନିଛ? ଯେତେ ବି ବାବା କାବା ମାନେ ଯେ ପଇସା ମାଗି ବୋଲି କରି ମଦ ପିଉଛନ୍, ହେମନକେ ଇତିନୁ ହଟେଇ ଦେମୁ। ତୁଇ ଟିକେ ଗୋଟେ ରୁ। ଆମର ଇଜ୍ଜତ ଅଛେ, କାଏଁ କାଜେ କି ମୋର୍ ଗାଁରେ ଇଜ୍ଜତ ଅଛେ। ଏ ଦେ, ଇ ସାଇଡ୍ ରଟା ଭଲ୍ ଦିଶୁଛେ ନା ତ। ୱାନ୍, ଟୁ, ତାରପରେ ଏ କ୍ୟାମେରା ନାଇଁ ଦେଖବୁ। ୱାନ୍, ହଁ, ଏଟା ଦେଖବୁ। ୱାନ୍, କଲର୍ କେ ଦେଖବୁ। ଶୁନ ବେ, ଗଲା। ସବୁ ଶୁନ ବଲବୁ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଶୁନ ବେ, ଆଜି ଠାରୁ ଯେତେ ମଦ ପିଉଛନ୍, ସବୁ ଏରିଆ ନେ ସବକେ ବାବା କାବା ସବକେ ମାରି କରି ହଟେଇ ଦେମା। ହଁ, ହଜୁର। ହଁ, ହଜୁର। ଆରି ସବକେ କାଟି ଦେମା ସବକେ। ହଁ, ହଜୁର। ବୁଲେ ବୁଲେ ପିଟି ଦେମା। ହଁ, ହଜୁର। ଚଲୋ। କାଲୁ ଦାଦା ଜୟ। କାଲୁ ଦାଦା ଜୟ। କାଲୁ ଦାଦା ଜୟ। କାଲୁ ଦାଦା ଜୟ। ମୁଇଁ କାଲୁ ଦାଦା। କାଲୁ ଦାଦା କି ଜୟ। ଟୁ, ଥ୍ରୀ, ଷ୍ଟାର୍ଟ। ମୋର୍ ନାଁ କାଲୁ ଦାଦା। ନାଁ ଶୁନଲେ ଏରିଆ ଡରସି। କହ, କାଲୁ ଦାଦା କହ ବେ। କାଲୁ ଦାଦା କି ଜୟ। କାଲୁ ଦାଦା କି ଜୟ। ସବୁ ମୋର୍ ନାଁ ଥି ଚାଲସି। ମୋର୍ ନାଁ କାଲୁ ଦାଦା। କାଲୁ ଦାଦା। କାଲୁ ଦାଦା ଏ ସବୁ। କାଲୁ ଦାଦା, କାଲୁ ଦାଦା କି ଜୟ ହୋ। କାଲୁ ଦାଦା କି ଜୟ। କାଲୁ ଦାଦା କି ଜୟ। କାଲୁ ଦାଦା କି ଜୟ। କାଲୁ ଦାଦା କି ଜୟ। 50 ଟଙ୍କା। ଏ ଗାଡ଼ି ଖରାପ ହେଇଥିଲା, ପଇସା ନାଇଁ ଥି, ଭାଗ୍ୟ ଭଲ୍ ଇଟା କେନ୍ତା କେନ୍ତା କରି ଚାଲଲା, ଷ୍ଟାର୍ଟ ହେଲା, ବଡ଼ କଥା ଏ। ସେଟା ଆମେ ଜାନମୁ କି? ଦେଖ ବାବୁ। ପଇସା ନାଇଁ ନା, ତ ଗାଡ଼ି ଖରାପ ହେଲା, ପଇସା ଟୋଟାଲ ନାଇଁ ନା, ପଇସା ଟୋଟାଲ ନାଇଁ ନା। ପଇସା ଦରକାର ଆମକେ। ଶୁନ, ପଇସା ଟୋଟାଲ ନାଇଁ ନା, ହେଲା। ସେଟା ଆମେ ନାଇଁ ଜାନୁ। ପଇସା ନାଇଁ ନା, ବାବା, ବାବା, ତୁମ ପିଲାଙ୍କୁ ଟିକେ ବୁଝାଅ ବାବା। ତମେ ବାବା, ବାବା, ମୁଇଁ ଲିଡର ବାବା, ମୁଇଁ। ବାବା, ବାବା, ଦେଖୁଛ, କାଣା କହୁଛନ୍? ବାବା, ତମେ ବି ହେନ୍ତା ହେଇଯାଉଛ ବାବା, ତୁମର ସଙ୍ଗେ। ବାବାକେ ଆମେ ବାବା ବନେଇଛୁ, ହେଲା। ଦେଖ ବାବା, ଗୋଟେ କଥା କହୁଛେ, ମଦ ମୁଦା ପିଆ ପିଇ ନାଇଁ କର୍ମା, ପଇସା ନାଇଁ ନା, ମୁଇଁ ଯାଉଛେ, ମୋ ବାପ୍। ଆମେ ନାଇଁ ଜାନୁ। ତା ବେଲେ ଇହାଦେ ପତର ଉଠାବି ବେଲେ। ଦେଖ, ଗୋଟେ କଥା କହୁଛେ, ଆମର ଗାଁ ଗୋଟେ ଅଛି କାଲୁ ଦାଦା କେ ତମେ ଜାନିଛ କି ନାଇଁ? କାଲୁ ଦାଦା। କେନ୍ କାଲୁ ଦାଦା? କାଲୁ ଦାଦା। କାଲୁ ଦାଦା କେ କହବା ନା ସିଓର ହେ। କାଲୁ ଦାଦା, କାଲୁ ଦାଦା, କାଲୁ ଦାଦା, ଆମେ ନାଇଁ ଡରୁ। ଏବେ, ପିଟ, ଆରେ, ଛାଡ଼, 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 ଛାଡ଼। କାଲୁ ଦାଦା କେ କହିଦେବି, ଦେଖ। କାଲୁ ଦାଦା କେ କହିଦେବି, ଦେଖ। ଆରେ, ନାଇଁ ମାରୋ, ଆରେ, ମୋକେ। ଆରେ, ନାଇଁ ମାରୋ, ନାଇଁ ମାରୋ। ଛାଡ଼, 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 ଛାଡ଼। ଏ, ଛାଡ଼। ଗାଡ଼ି ପୁରା ନାଇଁ ଭାଙ୍ଗो, ଆରେ, ଛାଡ଼ି ଦିଅ। ଛାଡ଼ି ଦିଅ, ଛାଡ଼ି ଦିଅ। ଆରେ, ଛାଡ଼ି ଦିଅ ମୋକେ, ମୁଇଁ ଯିବି। ପଇସା ଦେବ କି ନାଇଁ? କାଲୁ ଦାଦା କେ କହିଦେବି। କାଲୁ ଦାଦା କେ, କାଲୁ କେ, କାଲୁ କହିଦିଅ। କାଲୁ ଦାଦା। ଚାଲ ଭାଇ, ଏମାନଙ୍କୁ ସବୁ ବାନ୍ଧିକି ନେଇକି ଚାଲ, ଗାଁକୁ ନେଇକି ଚାଲ। ଠିକ ଅଛି, କାଲୁ ଦାଦା। ଚାଲ, ଗାଁରେ ନେଇକି ମିଟିଂ କରିବା। ଚାଲ, ବାନ୍ଧ ସବୁ, ବାନ୍ଧ।